ແລ້ວກະຄັນໄດ ຄັນໄດກະນີ້ ປາດໂຕ ພີ່ນ້ອງເອີຍ ແຕ່ກະບໍ່ພໍພີ່ນ້ອງເນາະ ນີ້ ໂຕນີ້ບໍ່ພໍ ຄັນໄດນ້ອງຖ້ວຍທອງພີ່ນ້ອງເອີຍ ເອົາມາອີກຈັກແກັດໜຶ່ງ ຈັກວ່າພໍແກັດໜຶ່ງເນາະ ໄອ້ກະໂລເຮືອນຄົວໂຕນີ້ເນາະ ກະເບື້ອງເຮືອນຄົວພີ່ນ້ອງ ສີຂຽວ. ຫ້ອງນ້ຳກະຍັງທັນໄດ້ແລ້ວເນາະ ເຫຼືອແຕ່ເກັບເສດພີ່ນ້ອງ ຕິດໄປອັນນີ້ຊະກ່ອນ ມັນໄລ່ເກັບເສດຕ່າງຫາກ. ຕອນນີ້ຍັງເຂົ້າຢຽບບໍ່ໄດ້ຢູ່ ຕອນນີ້ກະ ພີ່ນ້ອງ ດຽວມາເບິ່ງໂຕນີ້ກ່ອນ ຫ້ອງນ້ຳກ່ອນພີ່ນ້ອງເອີຍ ນີ້ ກະຄືຍັງເປິເປື້ອນຢູ່ພີ່ນ້ອງເອີຍເນາະ ຍັງທັນໄດ້ເຊັດ ຍັງທັນໄດ້ຖູ ເພາະວ່າຍັງເຂົ້າຢຽບບໍ່ໄດ້ພີ່ນ້ອງເອີຍ. ໄປພີ່ນ້ອງເນາະ ໂດຍ ໂອ້ໂຕ ຫັນກ້ອງໄປ ເປີດພາບແລກໆກະໄດ້ ພາບບັນຍາກາດກະຫັນໄປທາງເຮືອນຜູ້ຊ່ວຍທາງພຸ້ນເດ້ພີ່ນ້ອງເນາະ ດຽວຊິຊູມໃຫ້ເບິ່ງພີ່ນ້ອງເອີຍ. ນີ້ ບໍ່ມີໃຜຢູ່ເດີພີ່ນ້ອງ ທາງພຸ້ນເນາະ ໃສ່ໝ້ອຍໃສ່ໝີ່ ໄວ້ຈະເຂົ້າໄປອັບເດດເບິ່ງກະໄດ້ເນາະ ເອົາ ຈັ່ງໃດກະໄດ້ ດຽວຫັນມາທາງພີ້ກ່ອນເນາະ ທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຄູ່ສູ່ຄົນພີ່ນ້ອງເອີຍ ພົບພໍ້ກັບທ່ານນ້ອງຫຼ້າອີກຄືເກົ່າຄືເດີມເນາະ. ເພີ່ມເຕີມມື້ນີ້ພີ່ນ້ອງເອີຍ ບັນຍາກາດລົມເຢັນຄືເກົ່າພີ່ນ້ອງເອີຍ ໂຕ ເລີ່ມໜາວໄດ້ສອງມື້ແລ້ວພີ່ນ້ອງເນາະ ອາກາດເລີ່ມເຢັນໆຂຶ້ນນີ້ ສອງມື້ສາມມື້ແລ້ວພີ່ນ້ອງເອີຍ ເອົາ ຈັ່ງໃດກະໄດ້ ດຽວມາເບິ່ງວຽກເບິ່ງງານຄືເກົ່າເນາະ ບໍ່ແລ້ວພີ່ນ້ອງ ຫຼິ້ນກັບປູນກັບອັນນີ້ເນາະ ຍາມໜາວມືຂາວໂທນເລີຍ. ເອົາ ດຽວມາເບິ່ງກ່ອນ ຄັນໄດເຮືອນນ້ອງຖ້ວຍທອງເນາະ ກ່ອນຊິເຂົ້າໄປເບິ່ງເຮືອນນ້ອງຫຼ້າກະໄດ້ ທາງເພິ່ນກະກຳລັງເລີ່ມຕິດເດີພີ່ນ້ອງ ຕິດກະເບື້ອງພາຍໃນພຸ້ນແຫຼະ ຫັນໄປແລ້ວກະຄືບໍ່ເຫັນຄົນເດ້ລະເນາະ ແທ້ໆກະນັ່ງຢູ່ໃນເບິດ ແຕ່ເຮືອນຜູ້ຊ່ວຍນະບໍ່ມີໃຜຢູ່ເລີຍເນາະ ຈາກທີ່ນ້ອງຫຼ້າສັງເກດເບິ່ງເນາະ ບໍ່ມີໃຜຢູ່ ບໍ່ໄດ້ຍິນສຽງປາກສຽງຜູ້ໃດ ພີ່ນ້ອງ ເຮັດປິດຊິມຢູ່ເນາະ ຫັນມາທາງເຮືອນນ້ອງດາວກະຄືກັນພີ່ນ້ອງເອີຍ ໃສ່ໝ້ອຍໃສ່ໝີ່ມິດເນາະ ທາງພຸ້ນກະໄດ້ ບໍ່ມີໃຜຢູ່ຄືກັນພີ່ນ້ອງເອີຍ ເອົາ ຈັ່ງໃດກະໄດ້ ດຽວນີ້ແຫຼະພີ່ນ້ອງເອີຍ ເຮືອນນ້ອງຖ້ວຍທອງ ໂຕນີ້ກະສາບລຽບຮ້ອຍແລ້ວພີ່ນ້ອງເອີຍ ລຽບຮ້ອຍແລ້ວໂຕນີ້ເນາະ ແລ້ວກະຄັນໄດ ຄັນໄດກະນີ້ ປາດໂຕ ພີ່ນ້ອງເອີຍ ແຕ່ກະບໍ່ພໍພີ່ນ້ອງເນາະ ນີ້ ໂຕນີ້ບໍ່ພໍ ຄັນໄດນ້ອງຖ້ວຍທອງພີ່ນ້ອງເອີຍ ເອົາມາອີກຈັກແກັດໜຶ່ງ ຈັກວ່າພໍແກັດໜຶ່ງເນາະ ແກັດໜຶ່ງໂຕນີ້ພີ່ນ້ອງ ພໍດີພໍເຂົ້າມາອີກແກັດໜຶ່ງ ນີ້ຄັນໄດເຮືອນນ້ອງຖ້ວຍທອງເດີພີ່ນ້ອງເດີ. ຍັງບໍ່ແລ້ວຊ້ຳວ່າຊັ້ນ ພໍດີກະເບື້ອງບໍ່ພໍ ມາອີກແກັດໜຶ່ງເນາະ ພີ່ນ້ອງເອີຍ ໄປ ຫັນໄປທາງເຮືອນນ້ອງຫຼ້າກ່ອນ ບັດນີ້ເນາະ ທາງພຸ້ນກຳລັງຕິດກະເບື້ອງພາຍໃນຢູ່ພີ່ນ້ອງເອີຍ ດຽວໄປເບິ່ງນຳກັນ ເວລາເຮົາຕິດແລ້ວມັນຊິເປັນຈັ່ງໃດເນາະ ຕິດລົງພື້ນແລ້ວມັນຊິງາມຫຼືມັນບໍ່ງາມພີ່ນ້ອງເອີຍ. ໂທ້ ນີ້ແຫຼະພີ່ນ້ອງ ເຄື່ອງຂອງເກັບເຕັມຢູ່ນອກນີ້ແຫຼະເນາະ ເພາະວ່າບໍ່ມີບ່ອນວອກບ່ອນວາງ ອາດຊິຮົກເຮືອແດ່ພີ່ນ້ອງເອີຍ ພຸ້ນແຫຼະ ຕອນແລງພຸ້ນແຫຼະ ນ້ອງຫຼ້າກະຊິໄດ້ເກັບມ້ຽນຄືເກົ່າເນາະ ເພາະວ່າເຮືອນທັນໄດ້ແລ້ວ ກຳລັງເຮັດກຳລັງສ້າງຊີ້ແຫຼະພີ່ນ້ອງເອີຍ. ເຄື່ອງຂອງກະເຕັມຢູ່ນອກ ບໍ່ຈັກຫຍັງຈັກຢ່າພີ່ນ້ອງເອີຍ ນີ້ກະກຳລັງໝາປູນໄວ້ຢູ່ ທາງອາແປະຈັກໄປທາງໃດແຫຼະ ຜູ້ປະສົມປູນເຮົາກະໄດ້ເນາະ ເພິ່ນກະມາເຮັດນຳນ້ອງຫຼ້ານີ້ແຫຼະພີ່ນ້ອງເອີຍ ທາງນ້ອງຫຼ້າກະບໍ່ໄດ້ມີເງິນມີຄຳດອກ ແຕ່ເພິ່ນກະມາເຮັດນຳເນາະ ພໍໄດ້ມີວຽກເຮັດລາວກະໄດ້ ນ້ອງຫຼ້າກະໄດ້ອັນ ທີ່ອາໄສເງິນຄລິບຢູທູບນີ້ແຫຼະພີ່ນ້ອງເອີຍເນາະ ພໍໄດ້ອັນໃຫ້ກຳລັງໃຈລາວ ແຕ່ນີ້ກະຄືວ່າແຫຼະພີ່ນ້ອງເອີຍ ເດືອນນີ້ແຮ່ງເຕັກ ນ້ອງຫຼ້າບໍ່ໄດ້ລົງຮອດຄລິບເລີຍຊ່ວງນີ້ ມື້ນີ້ກະຊິໄດ້ຖ່າຍໄປມື້ລະຄລິບສອງຄລິບໄປຊີ້ແຫຼະພີ່ນ້ອງເອີຍ ດຽວມາເບິ່ງນຳກັນເນາະ. ຈັ່ງໃດກໍຝາກເປັນກຳລັງໃຈໃຫ້ເຂົາເດີພີ່ນ້ອງເອີຍ. ນີ້ເດ້ ນ້ອງຫຼ້າຕິດມື້ກີ້ນີ້ພີ່ນ້ອງເອີຍ ປ້າຈະເປີດຕິດບາດນີ້. ນ້ອງຫຼ້າຊິອອກມາຈັບກ້ອງວ່າຊັ້ນ. ເອົາ ສະບາຍດີທັງພໍ່. ໂດຍ ສະບາຍດີ ພີ່ນ້ອງເອີຍ. ເປັນບັນໄດ ເອີຍ ກະໂລເຮືອນຄົວໂຕນີ້ເນາະ ກະເບື້ອງເຮືອນຄົວພີ່ນ້ອງ ສີຂຽວ. ຫ້ອງນ້ຳກໍຍັງທັນໄດ້ແລ້ວເນາະ ເຫຼືອແຕ່ເກັບເສດພີ່ນ້ອງ ຕິດໄປອັນນີ້ຊະກ່ອນ ມັນໄລ່ເກັບເສດຕ່າງຫາກ. ຕອນນີ້ຍັງເຂົ້າຢຽບບໍ່ໄດ້ຢູ່ ຕອນນີ້ກໍ ນີ້ເດ້ ຕໍ່ ເປັນລາຍອັນດອກໄມ້ເນາະ ສີຂຽວພີ່ນ້ອງເອີຍ. ຂຽວແກ່ເດ້ໂຕນີ້ເນາະພໍ່. ແມ່ນ ພີ່ນ້ອງ ໄດ້ບໍ່? ຂໍໃຫ້ມັນໄດ້. ເບິ່ງນະ ຕະປູເນີງຕິ. ຍັບພຽງອອກ ບໍ່ໄດ້ກໍຍັບພຽງອອກເນາະ ໃຫ້ມັນໄດ້ ມັນໄດ້ ໜ້ອຍດຽວນະ. ພີ່ນ້ອງເອີຍ ດຽວຫັນມາເບິ່ງທາງນ້ອງຕຸ້ຍທອງກ່ອນ. ກະເບື້ອງບໍ່ພໍຕິພໍ່ ຂອງນ້ອງຕຸ້ຍທອງເພິ່ນ ບໍ່ພໍກັນ ເອົາມາໃຫ້ແກັດໜຶ່ງ ເຈົ້າວ່າພໍເນາະ. ຕິດອັນຄັນໄດພີ່ນ້ອງ. ຍາມເຮົາຄືຍາມເນາະ ໄດ້. ເອົາ ສະບາຍດີນ້ອງຕຸ້ຍທອງ ພີ່ນ້ອງ. ສະບາຍດີ. ເຈົ້າ. ໂອເຄ. ກຳລັງ ພີ່ນ້ອງເອີຍ ຄືກຳລັງເລີ່ມຢູ່ເນາະ. ເຕັງໄວ້ແລ້ວປະຕູ. ບາ ປູນເບິດແລ້ວປະຈັກເນາະ ປະສົມຕົວນັ້ນແລ້ວພີ່ນ້ອງ. ພີ່ນ້ອງເອີຍ ດຽວມາເບິ່ງຕົວນີ້ກ່ອນ ຫ້ອງນ້ຳກ່ອນພີ່ນ້ອງເອີຍ. ນີ້ ກໍຄືຍັງເປິເປື້ອນຢູ່ພີ່ນ້ອງເອີຍເນາະ. ຍັງທັນໄດ້ເຊັດ ຍັງທັນໄດ້ຖູ ເພາະວ່າຍັງເຂົ້າຢຽບບໍ່ໄດ້ພີ່ນ້ອງເອີຍ. ໄລ່ຕິດໄປຊີ້ແຫຼະ ນີ້ແຫຼະ. ຕົວນີ້ກໍຊິຈົ່ງບ່ອນເທເອົາພີ່ນ້ອງ ເທຂັ້ນ ເທໃຫ້ມັນຂຶ້ນສູງໆແດ່ ຢ້ານນ້ຳມັນກະເດັນອອກມາເນາະ. ເວລາເຮົາໃສ່ເຮົາອາບ ຢ້ານນ້ຳມັນໄຫຼອອກມານອກ ເຮົາກໍຊິເທ ແລ້ວກໍເອົາກະເບື້ອງຕິດຄັກແນ່. ເພິ່ນເອີ້ນວ່າຫຍັງເກາະ ອັນນັ້ນ ທໍລະນີບໍ່ເຈົ້າ? ກັ້ນທໍລະນີ. ຮະ? ກັ້ນທໍລະນີ. ກັ້ນທໍລະນີ. ກັ້ນນ້ຳໄຫຼ ກັ້ນນ້ຳໄຫຼເນາະ. ກັ້ນທໍລະນີ ກັ້ນ. ຫຼາຍແນວເວົ້າ ຫຼາຍແນວເວົ້າກໍດີເນາະ. ໃຊ້ເວົ້າສົງກັບອັນອາແປະໄປໃດ ໄປຫາປວກບໍ່? ຫາປວກ. ເອົາອີກແລ້ວພີ່ນ້ອງ ຕຶກໜອງປາອີກແລ້ວ. ມີແນວກິນແດ່. ແມ່ນແລ້ວເນາະ ຄັນບໍ່ຕຶກຊິເອົາຫຍັງກິນພີ່ນ້ອງ ແຕ່ລະມື້. ເມື່ອວານນີ້ກໍໜອງຊະ ວານນີ້ກໍໄດ້. ໄປຫາປວກອີກແລ້ວ. ຄັນບໍ່ຕຶກກໍຄືວ່າແຫຼະພີ່ນ້ອງ ຄືນ້ອງຫຼ້າວ່າແຫຼະເນາະ ຈັກຊິເອົາຫຍັງກິນ ເພາະວ່າເງິນຄຳກໍບໍ່ມີ. ງານອື່ນເຮົາກໍບໍ່ໄດ້ເຮັດແລ້ວຊຸມື້ນີ້ເນາະ ເພາະງານນອກກໍໄດ້ ມີແຕ່ບໍ່ມີວຽກນະພີ່ນ້ອງ ເຮັດຕົວນີ້ໄປກ່ອນ. ວ່າບໍ່ມີວຽກກໍເຈົ້າຂອງແຫຼະພີ່ນ້ອງ ພາເຮັດຕິດເຈົ້າເຮືອນເຈົ້າຂອງກ່ອນ ຈັ່ງອອກໄປເຮືອນນອກກໍໄດ້ເນາະ. ເອົາວ່າໄດ້ປອມໜອງສະນັ້ນແຫຼະ ນີ້ແຫຼະພີ່ນ້ອງ ໄຂ່ກໍບໍ່ໄດ້ປ່ອຍໄວ້ ປາກໍໄດ້ ພໍໄດ້ຕຶກກິນນີ້ແຫຼະ ບໍ່ພໍໄດ້ຂາຍກໍຍັງພໍໄດ້ກິນນະ. ຄົນເຮົາກໍຫຼາຍພີ່ນ້ອງເອີຍ ຄືເຮືອນນ້ອງຫຼ້າກໍໄດ້ ໂອ້ຍ ເຈັດຄົນແປດຄົນພຸ້ນເນາະ. ງາມພີ່ນ້ອງເອີຍ ສີນີ້ເນາະ. ໃຊ້ຕອນນັ້ນບໍ່ພໍແຜ່ນບໍ່? ຖ້ວຍຄືບໍ່ຕິດນະ ລາວໃສ່ປູນ. ຮະ? ຄາຕະປູ. ມັນເຈົ້າໄປຕິດເດີ ແຂງນະ. ປູນບໍ່ ປູນບໍ່ພໍ. ປູນບໍ່ພໍ ໜ້ອຍໜຶ່ງ. ຫັນມາເບິ່ງຂ້າງນອກກ່ອນ. ລັດໃສ່ຢູ່ທາງນັ້ນກໍໄດ້ ເອື້ອ ເອື້ອຢູ່ພີ່ນ້ອງ. 11 ໂມງແລ້ວພີ່ນ້ອງ ແບ້ນ້ອງຫຼ້າຍັງທັນໄດ້ປ່ອຍໄດ້ເນາະ ຍັງຢູ່ໃນຄອກຢູ່. ເພາະວ່າຄັນປ່ອຍແຕ່ເຊົ້າມັນຊິໄປພີ່ນ້ອງ. ຕົວນັ້ນແບ້ນ້ອງຈ້ອຍຕົວນະ ລາວປ່ອຍກ່ອນໝູ່ແບ້ລາວ. ດຽວຈັກໜ້ອຍຍັງປ່ອຍພີ່ນ້ອງ ແບ້ນ້ອງຫຼ້າ. ໃຄຢູ່ມັນຖ້າກັນເດ້ພີ່ນ້ອງ ບໍ່ໄປໄດ໋ ຢູ່ຖ້າກັນ. ຄັນບໍ່ປ່ອຍຕົວນີ້ອອກກໍບໍ່ໄປ. ເອົາຕົວ ເອົາຕົວ ເອົາຕົວເລີຍພີ່ນ້ອງເອີຍ. ແຕ່ບໍ່ຈັກເນາະ ແຕ່ທອງ ໄດ້ຢູ່ດອກສ່ຳນີ້ເນາະ. ນະ ຂຶ້ນໜາ ຂຶ້ນໜາ ຂຶ້ນມາຕິດ ນ້ຳປຽກບໍ່? ຄືສູງຂຶ້ນ ສູງຂຶ້ນ ຈະລັກແນມເຂົ້າໃນ. ໃຫ້ສຽມຊ້ອນໂດຍທອງ ຊ້ອນໃນຕາກ ປຸກຊ້ອນ ກອກດິນຊາຍ. ເບິ່ງຊິພີ່ນ້ອງ ໄປເອົາຊ້ອນໃຫ້ລາວກ່ອນນະ ຄືຊິຫອບເຕີບໜຶ່ງຢູ່ດອກເບິ່ງນີ້. ຂໍອະນຸຍາດວາງກ້ອງກ່ອນພີ່ນ້ອງ. ພີ່ນ້ອງເອີຍເນາະ ຄືຈະໄດ້ເຫັນມຸມໄກແດ່ເດີພີ່ນ້ອງ ຂໍໂທດຂໍອະໄພ ຫຼາຍຊິວາງກ້ອງຢູ່ນີ້ລະ ດຽວອາດຊິຕັກປູນເນາະ ໃຫ້ທາງພໍ່ກັບນ້ອງຕຸທອງເພິ່ນຕິດ ແລ້ວກະນ້ອງຫຼ້າຕິດ ຊັ້ນກະໄດ້. ໄປ ດຽວເບິ່ງກ່ອນພີ່ນ້ອງເອີຍ ຈັ່ງໃດກະໄດ້. ແລ້ວ ບໍ່ຕິດບໍ່? ຕິດແລ້ວ ແລ້ວ ແລ້ວ ຕິດແລ້ວ. ໄດ້ຊະ. ໜ້ອຍໜຶ່ງ. ທຳໄມມັນເປັນຢ່າງນີ້ເລີຍນ້ອງ? ມາ ມາ ມາ. ໝາກແຫຼເນາະຕິ. ໝາກແຫຼບໍ່? ພໍແຕ່ແລ້ວ ພໍແຕ່ປູແລ້ວມັນຈະເປື້ອນນີ້. ບໍ່ເປື້ອນ. ປູນີ້ພັກ. ເອົາວ່າມາປູຕົວນີ້ຍັງພັກກ່ອນ. ໃຫ້ສັນໃຫ້ເຂົາເດີນ. ມັກຢູ່ ກິນມາຕັ້ງໄວ້ກໍພໍອີກ ຕັ້ງໄວ້. ກໍແມ່ນເອົາຄູ່ ເອົາໄດ້ໝົດແລ້ວ. ປູຍັງໄດ້ຢູ່ບໍ່? ລົມເພຍ. ຕົວເພຍມັນບໍ່ລົງ. ມັນກຳລັງຊິຕິດ. ອໍ ຄວາມຈັກບໍ່ເນາະ. ຮະ? ຕິດຂວດ. ມັນກຳລັງຊິຕິດໄປຂອງ ຫຼຸດແລ້ວເນາະ. ຕາມນັ້ນ. ດັງກົກ ດັງກົກກົກກົກ. ເອົາເລີຍ ເອົາມາຂອງ ເອົາແມ່ນອອກມາເອງ. ຮະ? ກໍລົງມາເອງ ດັງກົກເນາະ. ທຳເອງນະ. ມີທຳ ໄມ່ໄດ້ທຳໃຫ້ນະ ຄຸນພໍ່ເປັນຄົນຕິດໃຫ້ເຮົາອະ. ຄຸນພໍ່ຈະຕິດໃຫ້ມັນສວຍໆແດ່ຊິ. ເພິ່ນຈະເປັນກຳມະກອນ ພີ່ນ້ອງເອີຍ ກຳມະກອນ ອາດຈະເປັນກຳມະກອນສົມບູນ ແລ້ວຕາຕິດ ບໍ່ຢາກຕິດ ຕາວ່າຊັ້ນ ເອົາເລີຍ. ຊິເບິດແລ້ວບໍ່? ຫຼາຍບໍ່? ຫຼາຍນະ. ເອົາເລີຍ. ບັນຍາກາດແບບນີ້. ນີ້ ຄົນຮ້ອງບໍ່ຈັກມັນແວ່ຮ້ອງ. ໂອ້ຍ ເດັກນ້ອຍຮ້ອງ ເຫັນເໝືອນເລີຍ. ນີ້ມາແຕ່ຍັງກະບານແນ່ ໄຄໆຢູ່. ຕິດເປັນແຖວ ເອົາຕົວນີ້ຕິດງ່າຍເລີຍ ນີ້ບໍ່? ໃສ່ເປັນແຖວມາເລີຍ ມັນແບບຊິກແຊັກ. ໄດ້ບໍ່? ໄດ້ ໄປຫາປວກ ໃສ່ໄປ ກິນເຫັດ ກິນເຫັດ. ໂອ້ຍ ເຫັດຫຍັງ? ໝາກເຫັດບໍ່? ປວກໄຂ່ນ້ອຍ. ໂອ້ຍ ປວກໄຂ່ນ້ອຍ. ແມ່ເພິ່ນໃຫ້ນຳທາງໝູ່. ໂອ້ ເປີດແສງສະຫວ່າງເຂົ້າ. ເປັນກະດາດໄມ້ໄຜ່ 2,200 ກີບ. ມັນພໍຊິໄດ້ຂາຍ ໄດ້ຂາຍຢູ່ບໍ່? ໂອ້ ຂາຍ ແລະ ແຕ່ເທື່ອມີແຕ່ມາເປັນສິບ ຂາຍ ຂາຍອັນໜຶ່ງໄດ້ແສນໜຶ່ງ 120,000 ເພິ່ນຂາຍ. ແມ່ນແທ້ ກຽດອັນກະດາດໂລໄດ້. ແລ້ວເຮົາຮູ້ຈັກ ທຸກທີມເມື່ອວານທຸກທີມ ແລ້ວມັນຫົກເນາະ ທຸກທີມແລ້ວ ໂລໜຶ່ງ 1,200 ອັນນີ້ໄດ້ ໜັກເຕີບໄດ້ມັນເນາະ ບໍ່ມີອະໄລຂອງ. ໜັກ ເອົາເຫຼັກໃສ່ເອົາ ນີ້ເທົ່າໃດ? ມື້ໜ້າໄດ້ຂ້ອຍດີໃຈ. ໜັກເນາະ. ໜັກ. ໄດ້ເຫຼັກມາເຕັມ ເຫຼັກກໍລົງຫາ ຊື້ທາງແທ້ ດີໃຈເນາະ. ດີໃຈ. ຢ້ານເຈົ້າໃສ່ນ້ຳ ເຈົ້າຢູ່ເຫຼັກຕ່າງຫາກ. ໄດ້ຍິນຈ້ະ. ປູນ ນະ ງານນີ້ມັນຈະບາງ. ເຂົາສວຍຢູ່ສູງບໍ່ ຢາກເກັບ ສູງແຫຼະ ນັ້ນແຫຼະ ເອົາຕາປຽກເລີຍ ມັນເຈັບກັນ. ສູງກວ່າບໍ່ຈັກປຽກ ບໍ່ເທົ່ານ້ຳປຽກເລີຍບໍ່? ອັນນີ້ປຽກນ້ຳດ້ວງ ປຽກຍັງບໍ່ໄດ້ເລັງບໍ່ໄດ້ຫຍັງເລີຍ ມັດໃສ່ຊື່. ມັນກໍວ່າມັດໃສ່ຊື່ເລີຍ. ມັດຕັ້ງແລ້ວໄວ້ຊື່ ຍັງບໍ່ໄດ້ແລ້ວ. ຄິດວ່າປຽກແລ້ວນະ ເຮົາໄລ່ຕາປຽກ ເບິ່ງຕາປຽກໄປ ແຮງມັນໄປສູງເລີຍເນາະ. ເອົາເຂດລອງເບິ່ງ. ອັນນັ້ນເຂດໄປເບິ່ງ. ເຮົາຄິດວ່າປຽກມາດຕະຖານມາໄດ້ ຍັງບອກພີ່ພໍ່ ປຽກບໍ່ໄດ້ຮ້ອຍເທົ່າໃດ. ເອົາໂວ້ຍ ຄືລືມບອກຊະ ຄິດວ່າຈະເບິ່ງເຊັກແລ້ວ. ໄປ ໄປນຳ. ມັນຂຶ້ນໜ້ອຍໜຶ່ງແລ້ວ ຂຶ້ນປະມານເຊັນ ບໍ່ຮອດເຊັນ 2 ມິນ 2 ມິນແຫຼະ ຫຼຸດຂຶ້ນມາໄດ້ໜຶ່ງ. ດຽວລົງໄປແລ້ວ. ຢ່າມັນ. ຮູ້ເລື່ອງຫ້ອງນອນອີກ ເປັນເນາະ ຫ້ອງນອນ ນີ້ບໍ່ນັ່ງຫຼິ້ນ ໂຊຟາ ເວລາຕັ້ງນີ້ ນັ່ງກິນເຂົ້າ. ຄຽດໄປນີ້ເລີຍບໍ່? ພີ່ນ້ອງເອີຍ ໂອເຄ ບາດນີ້ກໍໄດ້ເນາະ ຊິໄດ້ປະມານນີ້ພີ່ນ້ອງເອີຍ. ນີ້ເດ້ ຈຶບ ນີ້ ຊິຂໍໂຕລາໄປກ່ອນພີ່ນ້ອງເອີຍ. ຈັ່ງໃດກໍຢູ່ດີມີແຮງເບິດສູ່ຜູ້ສູ່ຄົນເນາະ. ໄປ ສຳລັບຄລິບນີ້ກໍໄດ້ ຊິຂໍກ່າວຄຳວ່າ ພີ່ນ້ອງເອີຍ ສະບາຍດີພີ່ນ້ອງ ບາຍບາຍ.